ႁေႃးလၢတ်ႈၸွမ်းဝၼ်းဢဵင်ႇသၼ်ႇၽႅၼ်ႇလိၼ်ဝႆၼႆၶႃႈ။ ပေႃးၽႅၼ်ႇလိၼ်ဝႆဝၼ်းတိတ်ႉ ဝၢၼ်ႈမိူင်းတၵ်းတေၵတ်းယဵၼ်သႃႇယႃႇ။ ပေႃးၽႅၼ်ႇလိၼ်ဝႆဝၼ်းၸၼ် ၶွၼ်ႇၼမ်ႉမၼ်းလိၼ်တေမီး တေလီ မီးၽုၼ်ႇမီးငႂ်။ ပေႃးၵိူတ်ႇလဵင်ႉလုၵ်ႈဢွၼ်ႇ ဝၼ်းၼႆႉမီးဢူမီးၽုင်းယႂ်ႇၼႆၶႃႈ။ ပေႃးၽႅၼ်ႇလိၼ်ဝႆဝၼ်းဢင်းၵၢၼ်း ၽေးတၵ်းၽႅဝ် ၶႃလုၵ်ႉၽိုၼ်းၼႆၶႃႈ။ ပေႃးၽႅၼ်ႇလိၼ်ဝႆဝၼ်းပုတ်ႉ သူႇတေႃႇၵွင်း ၸဝ်ႈလီၽုမ်ႇမျၢတ်ႈၶဝ် တေပတိသၼ်ႇထေးၼႆၶႃႈ။ ပေႃးၽႅၼ်ႇလိၼ်ဝႆဝၼ်းၽြႃး ၸဝ်ႈပိင်ႇၺႃႇ ၽူႈမီးပိုၼ်ႉႁူႉၶဝ် တၵ်းလႆႈလႃႈ။ ပေႃးၽႅၼ်ႇလိၼ်ဝႆဝၼ်းသုၵ်း သူႇတေႃႇၵွင်း တၵ်းတၢႆ ၶုၼ်ၶဝ် ဢႃႇၼႃႇၽုင်းၸၢင်ႈတူၵ်း ၸႂ်ဢမ်ႇသႃႇၼႆၶႃႈ။ ၽႅၼ်ႇလိၼ်ဝႆဝၼ်းမိူဝ်ႈၼႆႉ ဝၼ်းသုၵ်းၶႃႈၼႆႉၼႃႇ။ ပေႃးၽႅၼ်ႇလိၼ်ဝႆဝၼ်းသဝ် မူႇမၢတ်ႈၽွင်းမိူင်းပုင်ႇၼႃးၶဝ် ၽူႈမေႃပေႇတၢင်ႇၶဝ် ၸၢင်ႈတူၵ်း ၸၢင်ႈထူပ်းၽေး ဢမ်ႇႁၢင်ႈယဝ်ႉႁေႃႈ။ လၢႆးႁေႃး ၽႅၼ်ႇလိၼ်ဝႆၼႂ်း 7 လုၵ်ႈဝၼ်းသုတ်းယဝ်ႉၶႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆဝၼ်းသုၵ်းၶႃႈ ဝၼ်းမိူဝ်ႈၼႆႉၶႃႈ။